ສະຫວັດດີຄ່ະພີ່ນ້ອງ ມາພໍ້ກັນອີກແລ້ວເດີຈ້າ. ຫັ້ນວ່າເວົ້າເລື່ອງຂ່າວຊາຍແດນນີ້ ຂ້ອຍກໍບໍ່ຢາກຊິເວົ້າປານໃດພີ່ນ້ອງເອີຍ. ເຮົາກໍພໍຊິຮູ້ໂຕຢູ່ຕັ້ງແຕ່ການລົບທີ່ຜ່ານມາແລ້ວ ຕັ້ງແຕ່ມີຫົວທອງ ຫົວແທງລົງໄປຢູ່ໃນຫຼຸມລົບລອບທີສອງທີ່ຜ່ານມາ ເຮົາກໍພໍຊິຮູ້ຢູ່ລາງໆ ກໍຮູ້ຫຼາຍໆແນວຢູ່. ແຕ່ຖ້າຈະໃຫ້ເຮັດຕາມທີ່ເຮົາຄິດທັງໝົດ ມັນເປັນໄປໄມ່ໄດ້. ຮູ້ວ່າເຂົາສົ່ງອາວຸດໃຫ້ ຮູ້ວ່າເຂົາຄ້າຍໆສະໜັບສະໜູນທາງເບື້ອງຫຼັງ ຫຼືອາດຈະຢ້ານມະນຸດສະຍະທຳໂນ່ນນີ້ນັ້ນ ທີ່ເຂົາເວົ້າອ້າງໄປ. ຕໍ່ໃຫ້ຮູ້ແລ້ວເຮົາຈະທຳຍັງໄງ? ເຮົາຊິເປີດສາກລົບກັບເຂົາເຫລອ? ອັນນີ້ຄືຄຳຖາມຂອງຂ້ອຍ. ທຸກຄົນໄປດ່າໄປໂນ່ນໄປນີ້ ເພື່ອອະໄລ? ເພື່ອຕ້ອງການຄວາມແຕກແຍກມາກຂຶ້ນຫຼືເປົ່າ? ແຕ່ສິ່ງທີ່ເຮົາທຳໄດ້ໃນດ້ານເສດຖະກິດຂອງເຮົາກໍຄືວ່າ ບໍ່ອຸດໜູນສິນຄ້າຈີນ ກໍຄືຈົບຄ່ະ. ເຂົາມີສິດທີ່ຈະນຳເຂົ້າມາຂາຍ ແຕ່ເຮົາມີສິດທີ່ຈະໄມ່ຊື້. ເຊັ່ນດຽວກັນກັບການໄປທ່ຽວປະເທດຈີນ ເຮົາກໍມີສິດທີ່ຈະບໍ່ໄປທ່ຽວປະເທດເຂົາ. ເຊັ່ນດຽວກັນກັບເຂົາທີ່ມາຕັ້ງໂຮງງານຢູ່ບ້ານເຮົາແລ້ວບໍ່ຈ້າງແຮງງານເຮົາ ແຕ່ລັດຖະບານບໍ່ມີປັນຍາໃນການທີ່ຈະເຮັດອີ່ຫຍັງເຂົາ ຫຼືວ່າຈັດການໃນສິ່ງພວກນີ້ໄດ້. ຈິງໆອະ ບໍລິສັດທີ່ມາຕັ້ງໃນປະເທດໄທ ລັດຖະບານຄວນຈະຕັ້ງກົດໄວ້ເລີຍວ່າຕ້ອງຈ້າງຄົນໄທມາກກວ່າ 80% ໃນການດຳເນີນງານ. ຫາກໄມ່ໄດ້ຈ້າງແຮງງານໄທ ກໍຖືວ່າອອກໄປຈາກປະເທດນີ້ຄ່ະ ເພາະເຮົາໄມ່ໄດ້ຜົນປະໂຫຍດອະໄລຈາກຄຸນ ແລ້ວຈະໃຫ້ຄຸນມາໃຊ້ຊັບພະຍາກອນເຮົາທຳໄມ? ແມ່ນບໍ່? ອັນເວົ້າໃນພາສາບ້ານເຮົາ ບໍ່ໄດ້ກ່ຽວວ່າເຮົາເປັນໜີ້ເຂົາ ບໍ່ເປັນໜີ້ເຂົາ ເຮົາບໍ່ຈຳເປັນທີ່ຈະຕ້ອງຍອມສິໂລລາບເຂົາຂະໜາດນັ້ນ. ບໍ່ຈັ່ງຊັ້ນ ເຂົາຊິເວົ້າຮອດວ່າເຮົາເປັນເອກະລາດໄດ້ຍັງໄງ ຫຼືວ່າເຮົາເປັນຂີ້ຂ້າເຂົາ. ເອົາໃຫ້ມັນດີໆ. ແລ້ວເລື່ອງຍຸດໂທປະກອນພວກນັ້ນ ເຮົາບໍ່ຕ້ອງເວົ້າເຖິງ ເພາະວ່າຕົວຂອງເຮົາເອງກໍອາດຈະໄປແລ່ນຫາມາໄວ້ແລ້ວກໍເປັນໄປໄດ້ ແມ່ນບໍ່? ຖ້າຟັງທາງເຂົານີ້ ຂ່າວຂອງເຂົາ ຮູ້ເຂົາຮູ້ລາວ ລົບ 100 ຄັ້ງ ຊະນະ 100 ຄັ້ງ. ສິ່ງທີ່ເຮົາທຳໄດ້ກໍຄືວ່າໄວ້ໃຈທະຫານໄທ ໄວ້ໃຈໃນຄວາມເປັນຊາຍຊາດທະຫານຂອງເຮົາ. ຫັ້ນວ່າມັນຊິໝົດໃນດຽວນີ້ ທີ່ຊິເປັນຂີ້ຂ້າ ເປັນຂ້າລາຊະທາດເຂົາກໍແລ້ວແຕ່. ໝ່ອງນັ້ນເຮົາບໍ່ສາມາດເຮັດຫຍັງໄດ້ ເຮົາເປັນແຄ່ຄົນລາກຫຍ້າຊື່ໆ. ຖ້າລັດຖະບານເຮົາຂາຍໃຫ້ເຂົາໄປແລ້ວ ມັນກໍຍ່ອມເປັນຂອງເຂົາ. ສິ່ງທີ່ເຮົາເຮັດໄດ້ກໍຄືວ່າບໍ່ໃຫ້ຄວາມຮ່ວມມືກໍຄືຈົບ. ອັນຢາກຂັດຂວາງກໍ ມັນຈອດຢູ່ປ້ຳໃດກໍໄປກຣີດຢາງມັນ ໄປເຮັດສາລະພັດສາລະເພກໍແລ້ວແຕ່ຊິເຮັດ. ອັນວ່າມັນບໍ່ມີປັນຍາໃນການເຮັດອີ່ຫຍັງແລ້ວ ລັດຖະບານເຮັດລົ້ມເຫຼວໂນ່ນນີ້ນັ້ນ ເໝືອນເນປານກໍວ່າກັນໄປ. ກໍຢ່າລືມໄປປັ່ນເອົາເງິນມັນມາໃຊ້ ໄປປຸ້ນມັນມາໃຊ້ເອົາ. ເວົ້າໝາໆຈັ່ງຊີ້ເລີຍ ໃນອະນາຄົດຂ້າງໜ້າ ຖ້າສົມມຸດວ່າໄປບໍ່ມົ້ມກົ້ມບໍ່ບິດລະ ປຸ້ນພວກມັນຄ່ະ ມັນລວຍລະດັບໃດ. ເອົາໂລດ ອາວຸດຫາມາໄດ້ຖືກຄ່ະ. ຖ້າວ່າຄົນຈີນເຂົາພົກອາວຸດ ເຮົາກໍໜັງສະຕິກໃສ່ເລີຍ ເປັນໄປໄດ້ພີ່ນ້ອງ. ໜ້າໄມ້ ໂນ່ນນີ້ນັ້ນກໍແລ້ວແຕ່ ແລ້ວແຕ່ ບໍ່ຕ້ອງມາເກັ່ງແຕ່ກັບຄົນໄທນຳກັນເອງ ບໍ່ຕ້ອງເກັ່ງແຕ່ສະເພາະໃນໂຊຊຽວ. ໃນໂຊຊຽວນີ້ ໂອ້ຍ ເກັ່ງກະດໍກະເດຍ ຈັກວ່າເກັ່ງອີ່ຫຍັງກະດໍ. ອີກຢ່າງໜຶ່ງກໍມອງໄປອີກໃນຮູບແບບໜຶ່ງ ເຮົາກໍຕ້ອງອ່ານເກມຂອງເຂົາໃຫ້ຖືກເນາະພີ່ນ້ອງ ວ່າຕອນນີ້ເຂົາຕ້ອງການອີ່ຫຍັງຈາກບ້ານເຮົາ ເພາະວ່າເຂົາຕ້ອງການທີ່ຈະບີບ ທີ່ຈະໂອບ ເພື່ອທີ່ຈະເປັນນອມິນີຂອງເຂົາ ເພື່ອທີ່ຈະເປັນສ່ວນໜຶ່ງຂອງປະເທດເຂົາ ໂດຍທີ່ເຂົາອະສະຫຼາດໃຊ້ຍຸດທະການ ບໍ່ວ່າຈະເປັນການລົບຂອງຂະເໝນ ຫຼືແມ້ກະທັ່ງການກົດເສດຖະກິດຂອງເຮົາ ຫຼືແມ້ກະທັ່ງການທີ່ວ່າລໍ້ຊື້ທຸລຽນເຮົາເສັດແລ້ວກໍໄປຂະຫຍ້ຳເພື່ອໃຫ້ກະເສດຕະກອນເຮົາເນີ້ຍຂາດທຶນ. ສິ່ງທີ່ເຮົາເຮັດໄດ້ກໍຄືວ່າ ກໍເຮັດຄືກັນກັບເຂົາເຮັດນັ້ນແຫຼະພີ່ນ້ອງ ກໍອຸດໜູນໃນປະເທດ ອຸດໜູນໃນປະເທດ ເງິນທອງກໍຊິບໍ່ໄປໃສ ແຕ່ເຮົາອຸດໜູນນອກປະເທດ ເງິນທອງເຮົາກໍອອກນອກປະເທດ ຢ່າງເຊັ່ນພວກອະງຸ່ນໂນ່ນນີ້ນັ້ນທີ່ເຂົ້າມາຈາກຈີນ ຫຼືແມ້ກະທັ່ງຜັກຈີນ. ແຕ່ວ່າພວກສັນດານນີ້ມັນກໍຊິເຂົ້າມາເປັນປະເພດວ່າ ຜ່ານບໍລິສັດໄທ ມັນກໍຊິເປັນຊື່ໄທ ບາງທີກໍເບິ່ງໄດ້ຍາກຢູ່ເນາະພີ່ນ້ອງ. ຢ່າງເຊັ່ນພວກຫ້າງພວກເຫີງກໍເອົາມາຈາກຈີນຄ່ອນຂ້າງທີ່ຈະເຍອະ ຕາມທີ່ຂ້ອຍໄປຍ່າງເຫັນມາ ຂ້ອຍກໍບໍ່ຊື້ແມ່ມັນດອກ ເວົ້າອີ່ຫຼີ. ຂອງໄທຊິງາມບໍ່ງາມກໍເປັນຂອງບ້ານເຈົ້າຂອງເອງ ກໍສະແຕຂອງບ້ານເຈົ້າຂອງເອງຄ່ະ. ຈະວ່າອະນຸລັກນິຍົມກໍແລ້ວແຕ່ ແລ້ວແຕ່ຊິວ່າໄປເນາະພີ່ນ້ອງ. ຢ່າງຝັ່ງຢູໂຣບເຂົາເອງ ເຮົາຊິໄປຕັ້ງຄວາມຫວັງໃຫ້ເຂົາມາຊ່ວຍເຮົາກໍເປັນໄປບໍ່ໄດ້ ຖ້າເຮົາບໍ່ມີຜົນປະໂຫຍດແລກກັບເຂົາ. ເຊັ່ນດຽວກັນກັບຂະເໝນ ຂະເໝນມັນກໍເອົາຜົນປະໂຫຍດແລກກັບຈີນ ເພື່ອຈະເປັນກອງໜ້າໃຫ້ກັບປະເທດຈີນ ເພື່ອປະເທດຈີນອາດຈະເປີດສາກກັບຝັ່ງມະຫາອຳນາດທາງຢູໂຣບກໍໄມ່ຮູ້ ຊຶ່ງອະນາຄົດຂ້າງໜ້າກໍໄມ່ຮູ້ ຕ່າງຄົນຕ່າງວາງໝາກລຸກເກມ ລຸກເກມໄລ່ກໍວ່າກັນໄປ. ແຕ່ທີ່ແນ່ໆ ຂອງເຮົາມັນກໍຕ້ອງບີບໂອບມາເລື້ອຍໆ ເພາະວ່າລາວ ຫວຽດນາມກໍເປັນຂອງເຂົາ ພະມ້າກໍເປັນຂອງເຂົາ ມາເລເຊຍກໍເປັນຂອງເຂົາ ເຮົາຢູ່ຕົງກາງໄງ ເຫັນໄໝ? ເຮົາຢູ່ຕົງກາງທີ່ເຂົາຄວບຄຸມໄມ່ໄດ້. ຢ່າງອັນນັ້ນກໍຟີລິບປິນກໍຢູ່ອີກຟາກໜຶ່ງ ຍີ່ປຸ່ນກໍຢູ່ອີກຟາກໜຶ່ງ ແລ້ວເຂົາກໍຕ້ອງມາດູທ່າທີເຮົາ ເພາະເຮົາເປັນການຢຽບຄືເຮືອສອງແຄມ ເຂົາກໍຕ້ອງມາບີບໃຫ້ເຮົາເລືອກຝັ່ງ ບີບໃຫ້ເຮົາເລືອກຝ່າຍ ແມ່ນບໍ່? ບີບໃນເສດຖະກິດເອີຍ ບີບໃນການຍັດຄົນຂອງເຂົາມາໃນຮູບແບບເສດຖະກິດ ໃນຮູບແບບມາຊື້ ມາລົງທຶນ ມານູ້ນມານີ້ ສາລະພັດແນວທີ່ເຂົາທຳກັບບ້ານເຮົາ. ເຂົາເຮັດທຸກຢ່າງ ທຸກວິຖີທາງ ແລ້ວປະຊາກອນ ປະຊາຊົນຂອງເຂົາເຂັ້ມແຂງ ບໍ່ໄດ້ເວົ້າເກັ່ງແຕ່ປາກ ແລ້ວເຂົາກໍທຳ ລົງມືທຳ ແຕ່ຂອງເຮົາບໍ່ເຮັດອີ່ຫຍັງ ນອກຈາກເວົ້າໄປມື້ໆ. ແລ້ວຖາມວ່າລັດຖະບານຂອງເຮົາເປັນຫຍັງຄືບໍ່ຈັ່ງຊັ້ນຈັ່ງຊີ້ ລັດຖະບານຊິງຶດອີ່ຫຍັງ? ລັດຖະບານເຂົາບໍ່ງຶດຢູ່ແລ້ວ ຕາບໃດທີ່ເຂົາມີເງິນ ມີງົບ ມີນັ້ນມີນີ້ໃສ່ກະເປົາເຂົາ ເຂົາເຮັດງານເຮັດເງິນໄດ້ເຍີະໆ ດູແລຄອບຄົວເຂົາ ແລ້ວເຂົາກໍສົ່ງຄອບຄົວເຂົາໄປຮຽນຢູໂຣບ ໄປຕັ້ງຖິ່ນຖານ ໄປຊື້ເຮືອນຊື້ຊານຢູ່ນອກຈາກປະເທດໄທ ແມ່ນບໍ່? ພໍມີບັນຫາໃດເຂົາຖິ້ມຂີ້ເລີຍ ເຂົາກໍບິນໄປຕ່າງປະເທດໄດ້ ນັ້ນ ເຫັນບໍ່? ງ່າຍໆ ຄົນເຂົາມີເງິນ ເຮົາບໍ່ມີເງິນ ເຮົາເຮັດຫຍັງບໍ່ໄດ້ ນອກຈາກຢູ່ເອົາຕົວລອດໄປມື້ໆ. ເອົາ ເວົ້າອີ່ຫຼີ. ຖ້າບໍ່ຊັ້ນກໍຕ້ອງໄປຄິດເອົາເອງວ່າອະນາຄົດຊິເຮັດຍັງໄງ ແຕ່ຕອນນີ້ກໍເຮັດຫຍັງບໍ່ໄດ້ ຕໍ່ໃຫ້ມີໂນ່ນມີນີ້ກໍເຮັດຫຍັງບໍ່ໄດ້. ຄັນຊິວ່າແຕ່ລັດຖະບານ ຂ້ອຍວ່າມີຄົນໃຫຍ່ກວ່າລັດຖະບານ ມີຄົນຢູ່ເບື້ອງຫຼັງມາກກວ່າລັດຖະບານ. ອັນນີ້ຄືໃນມຸມຄວາມຄິດຂອງຂ້ອຍ ຂ້ອຍຄິດວ່າບາງຄັ້ງອະ ນາຍທຶນມີອຳນາດກວ່າລັດຖະບານ ນາຍທຶນສັ່ງ ລັດຖະບານບໍ່ກ້າກະດິກ. ຄິດແບບນັ້ນເລີຍພີ່ນ້ອງ ອີ່ຫຼີ. ມີຫຼາຍຢ່າງທີ່ໄປສັງເກດການເບິ່ງແລ້ວ ເບິ່ງຊົງມັນກະບໍ່ໄດ້ເປັນເລື່ອງງ່າຍໆໝູໆ. ຄິດວ່າຜູ້ໃດເຂົ້າໄປເປັນລັດຖະບານ ສາມາດແກ້ບັນຫາໂນ່ນນີ້ນັ້ນໄດ້ ບໍ່ໄດ້. ຖ້າຈະແກ້ ມັນຕ້ອງແກ້ຕັ້ງແຕ່ສາງ ຕັ້ງແຕ່ລາກເຫງົ້າຈົນໄປຮອດຕົ້ນພຸ້ນລະ ຈັ່ງຊິລອດ. ຖ້າບໍ່ໄດ້ສາງຕັ້ງແຕ່ລາກເຫງົ້າ ຢ່າງເຊັ່ນ ເຍົາວະຊົນໂນ່ນນີ້ນັ້ນ ບໍ່ໄດ້ສາງຈາກຕົງນີ້ ຂຶ້ນໄປເລື້ອຍໆ ກໍມີບັນຫາໄປເລື້ອຍພີ່ນ້ອງ. ບໍ່ໄດ້ແຄ່ມີບັນຫາລົບຕາມຊາຍແດນກັບຂະເໝນ ເຮົາກໍບໍ່ຮູ້ວ່າສະຫຼຸບສຸດທ້າຍແລ້ວມັນຈະເປີດມາແຄ່ໄອ້ຕົວຂະເໝນ. ແຕ່ຄິດວ່າແບບນັ້ນ ມັນຄົງຈະບໍ່ໄດ້ເປີດມາແຄ່ນັ້ນ ເພາະວ່າມັນກໍມີຫຼາຍປະເທດ ເຂົາເປັນເຄືອຂ່າຍ ເປັນນັ້ນເປັນນີ້ກັນເຍອະແຍະ. ຂ້ອຍບໍ່ໄດ້ມີຄວາມຮູ້ ຂ້ອຍບໍ່ໄດ້ອີງຈາກອີ່ຫຍັງດອກ ຂ້ອຍສັງເກດການມາດົນແລ້ວພີ່ນ້ອງ ຈາກຕິດຕາມຈາກຂ່າວ ຈາກນູ້ນຈາກນີ້ ຄືພີ່ຄືນ້ອງຫັ້ນລະເນາະ.